ຕຳກັນແລ້ວ ລົດຊາເລັ້ງ. ມາເບິ່ງທາງດ້ານໄອ້ໂຮງງານກະແລັມພີ່ນ້ອງ ໂຮງໄອຕິມ. ລູກຄ້າຫຼາຍປີນີ້ ມັນຮ້ອນ ປີນີ້ຮ້ອນເບິດປີເລີຍ ແທບຊິບໍ່ໜາວພີ່ນ້ອງ. ກະແລັມກໍເລີຍແບບໄດ້ຂາຍຕະຫຼອດເນາະ. ປີນີ້ແມ່ນ້ອງເມຍໄດ້ຂາຍດີ. ບໍ່ມີນ້ຳແຂງ ເຂົາຢາກຂາຍແລ້ວ ບໍ່ຕ້ອງຂາຍມື້ນີ້ນະ. ບໍ່ມີນ້ຳແຂງບໍ່? ໄປຫາຫຼິ້ນໄກໂລດ ໄປຫາຫຼິ້ນໄຮໂລ. ເອີ ຫາຫຼິ້ນໄຮໂລໂລດມື້ນີ້. ງານອອກວິດີໂອຄຳປັບ ໂດຍເລກຂີ່ລົດ. ຕອນນີ້ໄປຫຼິ້ນ ໄປຫາຫຼິ້ນສາວແຖວຫ້ວຍມົວ. ເອົາໄປອັດບໍ່? ມື້ນີ້ຊິໄປຂາຍທາງໃດ? ແຖວຫົວບ້ານບໍ່? ແຖວຫົວບ້ານນະ. ຫົວບ້ານນີ້ມີເຮືອນດີ ກັບບຸນ ກັບບຸນນະ ໃຫ້ປັງໃນມື້ນີ້ ເຮັດເຈ້ກຸ້ງແລ້ວມື້ນີ້. ບຸນຜ້າປ່າພີ່ນ້ອງ. ວ່າຈັກເຮືອນດີ ໂອ້ຍ ເຮືອນດີກໍໄປແຕ່ຄືນ ມື້ນີ້ຍັງບໍ່ໄດ້ໄປລຳ ເພື່ອຊິແລ້ວວຽກງານເດ້. ເອີ ຢ່າເດ້ ຢູ່ຫຼາຍຄົນຢູ່. ໄປໃຫ້ໄອ້ນ້ອງໄປເບິດແລ້ວ. ເອີ ເຫຼືອແຕ່ຂ້ອຍແລ້ວ ກໍວ່າຊິ ໄປເບິດແລ້ວ ຈັກໜ້ອຍ ຈັກໜ້ອຍ ກໍຊິໄປຄືກັນ. ມີທັງງານບຸນ ມີທັງເຮືອນດີ ບາດນີ້ ເຈົ້າເສຍມື້ວານນີ້ພີ່ນ້ອງ ເຈົ້າຕາຍປັບໃສ່ສົງການໂລດເນາະ. ມື້ງາມ ມື້ດີ ມື້ດີ. ເຂົາກໍຫຼຸດ ບໍ່ຫຼຸດເດ້ ມັນຂາດເດ້. ເບິ່ງແດ່ ປາດໂທ້ ຢ້ານບໍ່ໄດ້ມາເອົາກະແລັມຊ້າ ຢ້ານລູກຄ້າຖ້າກິນແຮງຈົນທໍ່ຂາດ ພີ່ນ້ອງເອີຍ. ຢ້ານບໍ່ທັນ ຢ້ານບໍ່ທັນກິນທັນຢາກ ຢ້ານອັນລູກຄ້າບໍ່ທັນກິນ. ສຽງນີ້ໄປໄວລຸ້ນເລີຍ ເບິ່ງແດ່. ປາດໂທ້ ສະເລັງ ສະເລັງຊິງ. ໂອ້ຍ ຕຳຫຼວດຊິກັກກັບບາດນີ້ແລ້ວ ຕຳຫຼວດຊິກັກເອົາແລ້ວ. ເຂົ້າມາສວນພີ່ນ້ອງ ມາເບິ່ງອັນປາເນາະ ມາເກືອປາ ມາເກືອປາໃຫ້ແມ່ເຖົ້າມາລາ ແລະເກືອປາບໍ່ອອຍ. ຫ້ອງນ້ຳເຂົາກໍທຳເສັດແລ້ວ ເທພື້ນຮຽບຮ້ອຍ ພ້ອມຖ່າຍແລ້ວ ໄດ້ຫ້ອງນ້ຳໃຊ້ແລ້ວພີ່ນ້ອງ. ບັນຍາກາດຍາມເຊົ້າເນາະ ຍາມສາຍໆ ສ່ວນບ້ານເພິ່ນກໍແລ້ວແລ້ວເດີພີ່ນ້ອງ ເບິ່ງ ຖືວ່າເສັດສິ້ນໄປເນາະ. ບາດນີ້ຕໍ່ໄປກໍເຫຼືອແອ້ມ ເຫຼືອເທພື້ນເນາະ ເຫຼືອໃສ່ບານປະຕູ ເຫຼືອໃສ່ກະຈົກເນາະ ແລ້ວກໍແລ້ວ ເຫຼືອແຕ່ສາມສີ່ຂັ້ນຕອນນີ້ແຫຼະ ຕົກແຕ່ງບັດນີ້ເນາະ. ຖືວ່າແລ້ວໄປ ຈັກວ່າ 50 ເປີເຊັນພຸ້ນແຫຼະ ວ່າ 50 60 ພຸ້ນແຫຼະພີ່ນ້ອງເນາະ. ເຫຼືອອີກບໍ່ຫຼາຍຢ່າງກໍແລ້ວ. ວານແມ່ນ້ອງເມຍຫົດໃຫ້ເນາະ ດຽວບອຍຊິມາເກືອປາໃຫ້ເພິ່ນ ປ່ຽນກັນພີ່ນ້ອງ ຊ່ອຍກັນ ໄດ້ວ່າງກໍມາເຮັດສົດ ຜູ້ໃດອັນນັ້ນກໍມາເກືອ ຕູ້ເພິ່ນ. ແມ່ເຖົ້າມາລາບໍ່ຢູ່ແລ້ວກໍງຽບເຫງົາພີ່ນ້ອງ ບ້ານສວນງຽບເຫງົາເລີຍເນາະ. ເວລາລາວບໍ່ຢູ່ໄປໃສມາໃສກໍງຽບເຫງົາ ຄິດຮອດເພິ່ນເດ້ພີ່ນ້ອງ. ເຄີຍຢູ່ນຳກັນມາຕະຫຼອດເນາະ ຢູ່ນຳກັນແທບຊິຄູ່ມື້ ຄູ່ມື້ເນາະ ພໍ້ໜ້າກັນຄູ່ມື້. ລາວໄປກໍເລີຍງຽບເຫງົາແບບນີ້ແຫຼະພີ່ນ້ອງ ແບບ ຄືວ່າແບບຄັນຂາດຜູ້ໃດຜູ້ໜຶ່ງໄປກໍຄືແບບງຽບໂລດພີ່ນ້ອງເນາະ ຄອບຄົວ ແບບຄືແບບຢູ່ກັນບໍ່ຄົບນະ. ຈັກຍາມໃດແລ້ວເພິ່ນຊິມາພີ່ນ້ອງ ຖ້າເພິ່ນຢູ່ນີ້ແຫຼະ ເຮົາກໍເກືອປາ ເກືອນັ້ນເກືອນີ້ ຖ້າເພິ່ນ ຊຸມຊາມເພິ່ນມາ. ເຂົ້າມາຖ່າຍແຕ່ໃນສວນກໍຢ່າພາເບື່ອກັນເດີພີ່ນ້ອງເອີຍ ຈັກຊິໄປໃສ ມັນກໍມີແຕ່ວຽກແນວນີ້ແຫຼະ. ຍິ່ງແມ່ເຖົ້າມາລາບໍ່ຢູ່ ກໍຕ້ອງ ເກືອໄປຫັ້ນເກືອນີ້ໃຫ້ລາວ ແລ້ວກະຫົດສວນໃຫ້ລາວຈັ່ງຊີ້ນະ ແບບເຮົາກໍແທບຊິບໍ່ວ່າງນະ. ປາລາວມັນເຊົາຕາຍເລີຍເດ້ພີ່ນ້ອງ ແຕ່ວ່າມັນກໍຍັງລອຍຫາອອກຊີເຈນຫາຍໃຈຄືເກົ່າຢູ່. ລາວສັ່ງໃນເນັດມາແລ້ວມັນຊ້າ ຈັກຍາມໃດຊິມາ ປ້ຳນ້ຳ. ມັນບໍ່ຄ່ອຍມາກິນປານໃດ ບໍ່ຄືປາບໍ່ຫອຍເນາະ ແນມບໍ່ຢາກເຫັນເນາະ. ນີ້ຄືເກືອຂ້າງນັ້ນ ສອງຂ້າງພີ່ນ້ອງ ປາລາວ ມັນມາຢູ່ສອງຝັ່ງ. ນະ ມັນບໍ່ມາ ເຜື່ອມັນຊິມາພີ່ນ້ອງ ບໍ່ຄືປາບໍ່ຫອຍເດ້. ປາບໍ່ຫອຍນີ້ ຄົນແລ່ນ ຄົນຍ່າງເຂົ້າມາ ໄດ້ຍິນສຽງຄົນແລ້ວມັນກໍຟ້າວມາໂລດເດ້. ອັນນີ້ເຜື່ອມັນຊິມາ ມັນຍັງຢ້ານຄົນຢູ່ ບໍ່ວ່າຍ່າງລົງໄປມັນກໍແລ່ນປົບເລີຍ. ເຫັນບໍ່ລະ ເຫັນບໍ່ ປົບເລີຍ ກິນ ຢ້ານ. ດຽວຊິໄປເກືອປາບໍ່ຫອຍກ່ອນພີ່ນ້ອງ. ນ້ຳລາວກໍບົກ ຕອນທ່ຽງບໍ່ເອົາມາເກືອໝູ ຈັ່ງຊິເປັ່ງໃຫ້ລາວກ່ອນ. ຖ້າທ່ຽງຊະກ່ອນ ຈັ່ງຊິເອົາມາເປັ່ງນ້ຳໃຫ້ເນາະ. ມັນຍັງບົກບໍ່ແຮງເນາະ ບົກລົງໜ້ອຍໜຶ່ງ. ມາເບິ່ງສວນບໍ່ຫອຍພີ່ນ້ອງ ເບິ່ງແດ່ດອກກະຈຽວນະ ອອກດອກເຕັມຢູ່ ກຳລັງອອກຢູ່ ຫົວລອນຊອນລອນຊອນເລີຍພຸ້ນ. ເບິ່ງແດ່ ພໍເກັບໄປລວກໄດ້ລະໄດ໋ພີ່ນ້ອງ ຫຼາຍລະໄດ໋ເນາະ. ດຽວຖ້າຫຼາຍຈັກໜ້ອຍຈັ່ງຊິເກັບໄປ. ຊ່າງເຂົາກໍຢຸດແລ້ວ ເຂົາແລ້ວແລ້ວພີ່ນ້ອງ ແລ້ວລຽບຮ້ອຍແລ້ວ. ຊ່າງກໍຄືຊິຢຸດຫຼິ້ນປີໃໝ່ເນາະ ແລ້ວແຕ່ຊິໂທຫາເຂົາວ່າ ເຂົາຍັງຊິເຮັດຫຍັງຕໍ່ຫຼືບໍ່ ຫຼືວ່າຈັ່ງໃດເນາະ. ໄດ້ຍິນແມ່ເຖົ້າມາລາເພິ່ນວ່າມີແຜນວ່າຢາກເທພື້ນ ແຕ່ວ່າຊ່າງເຂົາຂໍຢຸດໄປຫຼິ້ນສົງການກ່ອນ ພັກຜ່ອນເນາະ. ຂອງບໍ່ຫອຍກໍໜ້າຊິຫຼັງສົງການເນາະ ເພາະວ່າຊ່າງເຂົາຢຸດໄປເນາະ. ແລ້ວຈັ່ງຊິຄຸຍກັບເຂົາອີກທີ ເພາະວ່າເວົ້າລາຄາກັບເຂົາໄວ້ແລ້ວແຫຼະພີ່ນ້ອງ ແຕ່ວ່າຍັງ ນ້ຳມັນມັນຂຶ້ນບາດນີ້ເນາະ ເຂົາເຈົ້າກໍເລີຍວ່າຈັ່ງວ່າກັນອີກທີວ່າຊິຕົກລົງກັນລາຄາເທົ່າໃດເນາະ. ເຂົາກໍຢາກຂໍເພີ່ມແຕ່ຄ່ານ້ຳມັນຫັ້ນລະ ຂໍແຕ່ຄ່ານ້ຳມັນເລັກໆນ້ອຍໆ ເຂົາເຈົ້າວ່າ ເພາະວ່າຕອນເຮົາເວົ້າກັນນັ້ນ ນ້ຳມັນມັນບໍ່ໄດ້ແພງເດ້ ຕອນທີ່ວ່າເຮົາເວົ້າກັນຕັ້ງແຕ່ເຮັດເຮືອນພຸ້ນເດ້ພີ່ນ້ອງ. ແຕ່ວ່າພໍມາມື້ນີ້ນະ ເຂົາທ່ຽວໄປທ່ຽວມາມັນໄກເດ້ ຢູ່ບ້ານໜອງບົວ. ປົກກະຕິເຂົາເຈົ້າທ່ຽວນີ້ລິດໜຶ່ງນີ້ປະມານ 3 ມື້ 4 ມື້ ອັນນີ້ລິດໜຶ່ງນະໄດ້ຢູ່ມື້ດຽວ 2 ມື້ຈັ່ງຊີ້ນະ. ເພາະວ່າເຮືອນບໍ່ຫອຍກໍບໍ່ຍາກພີ່ນ້ອງ ເພາະວ່າມີຈ້າງ ເຂົາເຈົ້າໃຊ້ແຕ່ແຮງເດ້. ສ່ວນອຸປະກອນອັນນັ້ນນີ້ບໍ່ຫອຍຊື້ເອງເບິດເດ້ ເຂົາເຈົ້າກໍເລີຍຂໍແຕ່ຄ່ານ້ຳມັນຫັ້ນລະ. ຈັ່ງວ່າກັນເນາະ ບໍ່ຍາກ ໂອ້ຍ ເຂົ້າໃຈຢູ່. ດອກກະຈຽວ ແມ່ອຳມາລາເອີຍ ມາເບິ່ງເດີດອກກະຈຽວຂ້ອຍນີ້. ປາຂ້ອຍກໍເກືອໃຫ້ເຈົ້າລະເດີ ບໍ່ຕ້ອງຢ້ານມັນຕາຍ. ຟ້າວຫຼິ້ນຟ້າວທ່ຽວຟ້າວມາ ເຫັນບໍ່ພີ່ນ້ອງ ປ່ອຍມາປຸບມັນລອຍມາໂລດໃດ໋ ເຫັນບໍ່ ມັນໂຫ ເປັນ ປາດ ເປັນສາຍ ພໍມັນໃຫຍ່ຂຶ້ນ ໃຫຍ່ຂຶ້ນແລ້ວມັນເຫັນຊັດເດ້ພີ່ນ້ອງ ແລ້ວມັນຮູ້ວ່າປາມີຈັກໂຕເນາະ. ຕອນຍັງນ້ອຍນີ້ຄືວ່າມັນບໍ່ຫຼາຍ ພໍມັນໃຫຍ່ຂຶ້ນມາແລ້ວມັນຫຼາຍເດ້. ລາວບໍ່ຢູ່ແບບກໍງຽບເຫງົາແບບນີ້ແຫຼະພີ່ນ້ອງ ເພາະວ່າບໍ່ຫອຍເຂົ້າມາສວນແຕ່ລະລອບນີ້ກໍພໍນັ່ງຫຼິ້ນກັນຈັ່ງຊີ້ນະ. ລາວຫົດສວນ ບໍ່ຫອຍກໍຫົດສວນຈັ່ງຊີ້ນະ ໃຜແລ້ວກ່ອນກໍມານັ່ງເປັນໝູ່ກັນຈັ່ງຊີ້ນະ. ຍາມບໍ່ຫອຍຫົດແລ້ວ ບໍ່ຫອຍກໍໄປນັ່ງເປັນໝູ່ລາວຈັ່ງຊີ້ ຍາມບໍ່ຫອຍຫົດ ລາວກໍມານັ່ງເປັນໝູ່ຈັ່ງຊີ້ນະ. ປາດໂທ້ ໃຫຍ່ຂຶ້ນຫຼາຍເນາະ. ປາຕະພຽນໃຫຍ່ແຮງແລ້ວພີ່ນ້ອງ ພໍຕັກກິນແລ້ວ ເຫັນບໍ່? ໂອ້ ມັນໄຫຼໄປກິນໄປຕາມມັນ ອັນເນາະ. ມີຄວາມສຸກອີກແບບພີ່ນ້ອງ. ປຶບ ຈວບ ກິນເກັ່ງໆ ເລີຍພີ່ນ້ອງ. ປາຕະພຽນນະພໍປີ້ງນະພີ່ນ້ອງ ມັນພໍປີ້ງນະ. ເດ້ປານວນຈັນເນາະ ນີ້ໂຕໃຫຍ່. ຄືວ່າປານວນຈັນນີ້ມັນລອດຈັກໂຕລະ ສອງໂຕ ສາມໂຕບໍ? ຊື້ມາຖົງ ເຂົາແຖມຖົງໜຶ່ງ ແຕ່ວ່າມັນຕາຍພີ່ນ້ອງ. ປານິນນະມີໂຕບັກໃຫຍ່ ກິນເກັ່ງ ໃຫຍ່ໄວອີ່ຫຼີພຸ້ນ ປານິນນະພີ່ນ້ອງ. ແມງມຸມກວ້າງ ເຫັນຊັດເນາະ ນ້ຳໃສ. ອັນນັ້ນນະປາກະເດີດພີ່ນ້ອງ ປາກະເດີດນະສອງໂຕ ປາເຂັງບ້ານເຮົານະໂຕໜຶ່ງ ເອົາມາປ່ອຍ. ອີ່ມແລ້ວສົງໄສ. ຕົ້ນໝາກຫຸ່ງກໍກຳລັງໃຫຍ່ພີ່ນ້ອງ ກໍຄືມັນຫຼັ່ງພີ່ນ້ອງ ມັນເກີດດອກເຫຼືອງໃນຫົວ ມັນຈະຄືມັນຫຼັ່ງນີ້ແຫຼະ ມັນງົວກິນ. ງູກິນຂຽດ ງູກິນຂຽດພີ່ນ້ອງ. ໂອ້ ງູມາກິນຂຽດ. ແລ້ວເນາະ ບັນຍາກາດຢູ່ບ້ານສວນ. ໂອເຄເນາະພີ່ນ້ອງ ເຫັນບໍ່ ແມ່ສາວມາລາບໍ່ຢູ່ແລ້ວ ງຽບເລີຍ. ຈັກຍາມໃດເພິ່ນຊິມາ ຈັກວ່າຫຼັງສົງການບໍ່ຈັກເນາະ. ຄືນນີ້ກະວ່າສາວລອຍໂທໄປຫາຢູ່ ໂທໄປຫາເພິ່ນຢູ່. ບໍ່ຮູ້ວ່າເພິ່ນເປັນຈັ່ງໃດ ດຽວແຕ່ເບິ່ງຄລິບຄືກັນທາງນີ້ກໍໄດ້ເນາະ. ໂອເຄເນາະພີ່ນ້ອງ ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈໃຫ້ເດີເນາະພີ່ນ້ອງ. ໄປແລ້ວ ສະບາຍດີ.